Request Talk ၶေႃႈသင်ႇ မိူဝ်ႈပၢင်တြႃး 10 ဝၼ်းပႆႇတႄႇ ႁပ်ႉႁွမ်ထိုင် ယေႃးၵီႇတင်းသဵင်ႈ ပိူင်လူင်မၼ်း ယေႃးၵီႇမႂ်ႇတင်းသဵင်ႈယူႇ။ ၵမ်ႇမထၢၼ်းဝိပသ်သၼႃႇဢၼ်ၼႆႉ လုၵ်ႉတီႈသြႃႇတႅတ်ႉၸီး တေႃႇထိုင် သြႃႇလူင်ဢုပၶိၼ်ႇ၊ လုၵ်ႉတီႈသြႃႇလူင်ဢုပၶိၼ်ႇ တေႃႇထိုင် ၵုရုလူင်ဢူးၵူဝ်ႇဢင်ႇၵႃႇ။ ယၢမ်းလဵဝ်တႄႉ ၵုရုလူင်ဢူးၵူဝ်ႇဢင်ႇၵႃႇ ဢွၼ်ႁူဝ်သေ လုၵ်ႈၼွင်ႉမၼ်း ၸိူဝ်းပဵၼ် သြႃႇသြႃႇမႃႉ ဢၼ်ၵႄႇထူၼ်ႈၶဝ် ၸီႉၸမ်သင်ႇသွၼ်ပၼ်ယူႇ။ လွၵ်းလၢႆးၵမ်ႇမထၢၼ်းဢၼ်ၼႆႉၼႆႉ တေလႆႈတူၺ်းထိုင်ၼႂ်းၸႂ် တီႈဢၼ်လိုၵ်ႉလိုၵ်ႉၼၼ်ႉသေဢမ်ႇၵႃး တေလႆႈထူၺ်ႈႁၵ်းပၢၵ်ႈပႅတ်ႈ သၢင်းလၢင်းပႅတ်ႈ ဢၼ်မီးၼႂ်းၸႂ် ၸိူဝ်းပဵၼ် ၵၢမ်ႇၵဝ်ႇၼီမွင် ၵၢမ်ႇလီၵၢမ်ႇႁၢႆႉ ၵုသူဝ်ႇဢၵုသူဝ်ႇ တေႃႇထိုင် ဢၼုသယၵိလေႇသႃႇ ဢၼ်မီးႁၢၵ်ႈယၢဝ်းယၢဝ်း ဢၼ်ႁူမ်ႈပွင်းမူမ်ႇသိမ်းမႃး လၢႆလၢႆၽဝၼၼ်ႉ မူတ်းမူတ်းသေ လွၵ်းလၢႆးၵမ်ႇမထၢၼ်းဢၼ်ၼႆႉ မေႃႁဵတ်းႁႂ်ႈၸႂ် ၽိူၵ်ႇၸိုၼ်ႈၶၢဝ်သႂ် မေႃသူင်ႇႁွတ်ႈထိုင် ၼိပ်ႉပၢၼ်ႇၶျၢမ်းသႃႇယူႇယဝ်ႉ။ ၽူႈၵေႃႉဢၼ်ၵျၢင်ႉၵမ် လွၵ်းလၢႆးၵမ်ႇမထၢၼ်းဢၼ်ၼႆႉ မႅၼ်ႈမႅၼ်ႈၼႆ တေလႆႈၽွၼ်းလီ ဢၼ်ၶႅမ်ႉလႅပ်ႈလၢၵ်ႇလၢႆးယူႇတႄႉယဝ်ႉ။ ၵူၺ်းၵႃႈ ၼင်ႇႁိုဝ်တေလႆႈၽွၼ်းလီၸိူင်ႉၼႆ ဝႆႉမဝ်မဝ်မၢင်မၢင်သေ ၵျၢင်ႉၵမ်တႄႉ ဢမ်ႇပဵၼ်လႆႈ။ တေလႆႈလဵပ်ႈႁဵၼ်း လွၵ်းလၢႆးၵမ်ႇမထၢၼ်း တႅတ်ႈတႅတ်ႈၼႅတ်ႈၼႅတ်ႈသေ ၵျၢင်ႉၵမ်ၸွမ်းလွၵ်းလၢႆး မၢၼ်ႇမႅၼ်ႈ ၵျၢင်ႉၵမ်တႄႉတႄႉဝႃႈဝႃႈ ၸင်ႇတေပဵၼ်လႆႈယဝ်ႉ။ ၶၢဝ်းယၢမ်းဢၼ်လႆႈ ၼႂ်းပၢင်တြႃး 10 ဝၼ်းၼႆႉ ႁႅင်းပွတ်းၼႃႇ။ ၵွပ်ႈၼႆ မီးၶၢဝ်းယၢမ်းၵႃႈႁိုဝ် လႆႈၶၢဝ်းယၢမ်းၵႃႈႁိုဝ်ၵေႃႈ တေလႆႈၸႂ်ႉတိုဝ်း ႁႂ်ႈမၼ်းလီသေပိူၼ်ႈယဝ်ႉ။ လုၵ်ႉတီႈတူဝ်ထူပ်း ၵုရုလူင်သေ လႆႈႁၼ်သင်မႃးၼႆ မိူဝ်ႈလဵပ်ႈႁဵၼ်းထတ်းထွင်တူၺ်း လွင်ႈၽိုၵ်းၵျၢင်ႉၵမ် ယေႃးၵီႇဢၢၼ်ႇႁူဝ်ႁဵင် ဢၼ်လုၵ်ႉတီႈလုမ်ႈၾႃႉ ၵူႈတီႈတီႈမႃးၼၼ်ႉၼႆ ၸိူဝ်းဢၼ်ဢမ်ႇယူႇပဝ်ႇႁၢမ်းလၢႆ ဢမ်ႇပၼ်ၶၢဝ်းယၢမ်းသဵင်ႈလၢႆလၢႆသေ ၶတ်းၸႂ်ၵျၢင်ႉၵမ်ၵူႈၶၢဝ်းယၢမ်း ႁဵတ်းၸွမ်းမၢႆမီႈၶေႃႈၸီႉသင်ႇ လွၵ်းယၢမ်းႁူမ်ႇယဵၼ် တႅတ်ႈတႅတ်ႈၼႅတ်ႈၼႅတ်ႈၸိူဝ်းၼၼ်ႉ လႆႈတၢင်းဢွင်ႇမႅၼ်ႈ တီႈသဵၼ်ႈတၢင်းတြႃးၵႂႃႇ ႁင်းၽႂ်ႁင်းမၼ်းယဝ်ႉ။ ၵွပ်ႈၼႆ မိူဝ်ႈပႆႇတႄႇၵၢၼ်တြႃးၼႆႉ ၶႂ်ႈသပ်းလႅင်းၼႄ မၢႆမီႈ ဢၼ်တေလႆႈၼပ်ႉယမ်ႁဵတ်းၸွမ်းၼၼ်ႉဢိတ်းၼိုင်ႈ ၶႅၼ်းတေႃႈ ပၵ်းၸႂ်သေ ထွမ်ႇဢဝ်သေၵမ်း။ မၢႆၼိုင်ႈ မၵ်းမၼ်ႈဝႆႉဢွင်ႈတီႈ။ ၼႂ်းတြႃးပၢတ်ႈၼႆႉ 10 ဝၼ်းတဵမ်တဵမ် တႄႇဢဝ်ၶၢဝ်းယၢမ်း တႄႇပၢင်တြႃး တေႃႇထိုင် ဝၼ်းထီႉ 10 မိူဝ်ႈပၢင်တြႃးယဝ်ႉသုတ်းၼၼ်ႉ တၵ်းတေလႆႈယူႇၼႂ်းႁူမ်ႇယဵၼ်ၵူၺ်းယဝ်ႉ။ ၼႂ်းၵႄႈၼႆႉ တေဢမ်ႇလႆႈဢွၵ်ႇၵႂႃႇ ၼွၵ်ႈၶႂၢင်ႇႁူမ်ႇယဵၼ်ၼႆႉ တေဢမ်ႇလႆႈဢွၵ်ႇၵႂႃႇ။ တေလႆႈယူႇၼႂ်းဝၢင်း ဢၼ်ႁူမ်ႇယဵၼ် မၵ်းမၼ်ႈဝႆႉၼၼ်ႉၵူၺ်းယဝ်ႉ။ မၢႆသွင် လွင်ႈၵပ်းသိုပ်ႇတင်းတၢင်းၼွၵ်ႈ။ ၼႂ်းတြႃးပၢတ်ႈ 10 ဝၼ်းၼႆႉ တေလႆႈတတ်းဝႆႉ လွင်ႈၵပ်းသိုပ်ႇတင်းတၢင်းၼွၵ်ႈတင်းသဵင်ႈယူႇ။ ဢဝ်ၾူၼ်းပဵၼ်ပဵၼ် ဢဝ်လိၵ်ႈပဵၼ်ပဵၼ် ဢမ်ႇမီးၶႂၢင်ႉၵပ်းသိုပ်ႇၽႂ်။ ၶႅၵ်ႇၶႂ်ႈမႃးထူပ်းၼၼ်ႉ ၵူၼ်းႁိူၼ်းပဵၼ်ပဵၼ် ဢူၺ်းၵေႃႉပဵၼ်ပဵၼ် ယေႃးၵီႇဢမ်ႇမီးၶႂၢင်ႉႁူပ်ႉထူပ်း။ ၶဝ်တေလႆႈႁူပ်ႉထူပ်းၵပ်းသိုပ်ႇတင်း ၽူႈၵွၼ်းပၢင်ၵူၺ်းယဝ်ႉ။ မၢႆသၢမ် လွင်ႈၵိၼ်ယမ်ႉ။ မိူဝ်ႈမီးယူႇတီႈႁူမ်ႇယဵၼ်ၼႆႉ တေဢမ်ႇလႆႈဢဝ်တၢင်းၵိၼ်တၢင်းယမ်ႉတီႈႁိူၼ်းမႃး။ ၼႂ်းတြႃးပၢတ်ႈၼႆႉၵေႃႈ တေဢမ်ႇလႆႈမႃးသူင်ႇတၢင်းၵိၼ်သင်။ ႁူမ်ႇယဵၼ်လဵင်ႉလူသင်ၵေႃႈ တေလႆႈႁပ်ႉသုင်းဢဝ်ယဝ်ႉ။ ၵူၼ်းႁဝ်းၼႆႉ ဢၼ်မႅၼ်ႈၸႂ်ဢမ်ႇမိူၼ်ၵၼ်၊ ၼိုင်ႈၵေႃႉပဵၼ်ဝႆႉၼိုင်ႈမဵဝ်းၼႆလႄႈ တႃႇတေမုင်ႉႁုင်ႁႂ်ႈၵူႈၵေႃႉမႅၼ်ႈၸႂ်ၼႆႉ ဢမ်ႇပဵၼ်လႆႈ။ ၵွပ်ႈၼႆ ဢွၼ်ၵၼ်ႁပ်ႉဢဝ် တၢင်းၵိၼ်သၢၵ်ႈလွတ်ႈ ယူႇယူႇဢွၼ်ႇ ဢၼ်ႁူမ်ႇယဵၼ်လဵင်ႉလူၼၼ်ႉသေ ႁႂ်ႈႁၢၼ်ႉၸႂ်ၸွမ်းလႆႈသေၵမ်းၼႆ ယွၼ်းတွင်းပၢၼ်ႇယူႇ။ ၼႂ်း 10 ဝၼ်းၼႆႉ ယေႃးၵီႇၶဝ်ပႂ်ႉပႃးထိင်းသိမ်း သိၼ်ပႅတ်ႇဝႆႉယဝ်ႉ။ ၵွပ်ႈဝႃႈပဵၼ်သိၼ်ပႅတ်ႇၼႆလႄႈ တေဢမ်ႇလႆႈၵိၼ်ၶဝ်ႈၶမ်ႈ။ ပေႃးထိုင်ဝၢႆးဝၼ်း 5 မူင်းၼႆ တေလႆႈႁပ်ႉဢဝ် ၼမ်ႉသူမ်ႈၼမ်ႉဝၢၼ်ဢၼ်ၼိုင်ႈယူႇ။ သင်ဝႃႈယေႃးၵီႇသေၵေႃႉၵေႃႉၼႆႉ ၵွပ်ႈတၢင်းပဵၼ်သေဢၼ်ဢၼ်လႄႈ တေလႆႈၵိၼ်တၢင်းၵိၼ်ဝၢႆးဝၼ်းၼႆ ယွၼ်းၶႂၢင်ႉတီႈသြႃႇသေ ႁပ်ႉဢဝ်မၢၵ်ႇမႆႉမၢၵ်ႇတွၵ်ႇသေဢၼ်ဢၼ် ၸႃႉၵႂႃႇၸိူဝ်းၼႆႉလႆႈယူႇ။ လုတ်ႇလႅၼ်းယႃႈၵိၼ်ပူႇၸိူဝ်းၼႆႉ တေဢမ်ႇလႆႈႁဵတ်းလႃးလႃးၼႆ ႁၢမ်ႈတတ်းဝႆႉယူႇယဝ်ႉ။ မၢႆသီႇ လွင်ႈၸႂ်ႉတိုဝ်းယႃႈယႃ။ ၵပ်းၵၢႆႇလူၺ်ႈယႃႈယႃသေ ယႃဢၼ်ၸႂ်ႉတိုဝ်းႁင်းၵူၺ်း မိူၼ်ၼင်ႇ ယႃႁူဝ်ၶႆႈ ယႃၶူပ်းယႃၶိုၼ် ယႃၼုၵ်ႈတွင်ႉ ယႃၼွၼ်း ယႃၸႂ်ၼိမ်ၸိူဝ်းၼႆႉ ယႃႇပေၸႂ်ႉတိုဝ်းၼႂ်းပၢင်တြႃးၼႆ။ သင်ဝႃႈဢမ်ႇယူႇလီလႄႈ ၶႂ်ႈၸႂ်ႉတိုဝ်းယႃႈယႃၸိူဝ်းၼႆႉၼႆ ယွၼ်းၶႂၢင်ႉတီႈသြႃႇသေ ပေႃးသြႃႇၶႂၢင်ႉပၼ်ၸင်ႇၸႂ်ႉတိုဝ်းလႄႈ ယႃဢၼ်မေႃယႃၸီႉသင်ႇဝႆႉႁႂ်ႈၵိၼ်တႃႇသေ မိူၼ်ၼင်ႇ ယႃယဵဝ်ႈဝၢၼ် ယႃမႁူဝ်ၸႂ် ယႃလိူတ်ႈလူင်း ၸိူဝ်းၼၼ်ႉတႄႉ ပွင်ႇၶၢဝ်ႇထိုင်သြႃႇသေ ၵိၼ်လႆႈယူႇ။ ယႃမဵဝ်းၼႆႉၵေႃႈ ဢဝ်ပႃးမႃးၸွမ်းတူဝ်ၵဝ်ႇၵမ်းလဵဝ်လႄႈ။ မၢႆႁႃႈ လွင်ႈၽိုၵ်းသၼ်းတႃႇယူႇလီ။ လွင်ႈၽိုၵ်းသၼ်းတႃႇယူႇလီၼႆႉ ႁဵတ်းလႆႈယူႇ။ ၵူၺ်းၵႃႈ တီႈႁူမ်ႈယဵၼ်ၼႆႉ ဢွင်ႈတႃႇတေႁဵတ်းၽိုၵ်းသၼ်း ဢမ်ႇမီးဝႆႉလီလီ။ ၵွပ်ႈၼႆ မိူဝ်ႈပၼ်ၶၢဝ်းယၢမ်းလိုဝ်ႈသဝ်းၼၼ်ႉ ဢွၼ်ၵၼ်ပႆတၢင်း တီႈဢွင်ႈမၵ်းမၼ်ႈပၼ်ၼၼ်ႉၵူၺ်းလႄႈ မၵ်းမၼ်ႈပၼ်ဝႆႉ ဢွင်ႈတီႈတႃႇပႆတၢင်း ပုၼ်ႈတႃႇ ၽူႈယိင်းၽူႈၸၢႆး ၶေႃၶေႃယူႇ။ မိူဝ်ႈဢဝ်တိၼ်မိုဝ်းတူင်ႉၼိုင် ႁဵတ်းၽိုၵ်းသၼ်းလွင်ႈယူႇလီၼႆႉ ယႃႇႁႂ်ႈလႆႈပဵၼ်လွင်ႈယႃႉၵဝ်းဢႃႇယုင်ႇယေႃးၵီႇတၢင်ႇၵေႃႉၼၼ်ႉ တေလႆႈၾၢင်ႉယူႇယဝ်ႉ။ မၢႆႁူၵ်း လွင်ႈၼုင်ႈတၢင်းမႂ်ႇ။ သိူဝ်ႈၶူဝ်းၼႆႉ တေလႆႈမူတ်းသႂ် တေလႆႈၼုင်ႈယူႇယူႇၵူၺ်းယဝ်ႉ။ ႁူမ်ႇတူမ်းဝႆႉတူဝ်ၶၼ်ႇထႃႇ လူမ်လူမ်သေ တေလႆႈမီးဢိၼ်ႇတရေႇၼိမ်သဝ်းယူႇယဝ်ႉ။ ၽူႈယိင်းၶဝ် ယႃႇပေၼုင်ႈမႃး ၶူဝ်းၶွင်ယတၼႃႇ ထုၵ်ႇၵႃႈၶၼ်ယႂ်ႇၼႆ ၶႂ်ႈပၼ်သတိယူႇ။ ႁပ်ႉၶၢမ်ႇဝႆႉ သိၼ်ပႅတ်ႇယဝ်ႉလႄႈ တႃမုၼ်ႇ တႃသၼပ်ႉၶႃးၸိူဝ်း မေႃယႃႉၵဝ်းဢႃႇယုင်ႇတၢင်ႇၵေႃႉၼၼ်ႉ ယႃႇပေႁဵတ်းလႃးလႃး။ မၢႆၸဵတ်း လွင်ႈတႅမ်ႈလိၵ်ႈလူလိၵ်ႈ ပပ်ႉလိၵ်ႈ ၽိုၼ်လိၵ်ႈ ၽိုၼ်ၶၢဝ်ႇ သင်ၵေႃႈ တေဢမ်ႇလႆႈဢဝ်မႃး တေဢမ်ႇလႆႈလူ။ ပပ်ႉတြႃးၶဝ် ပပ်ႉဝိပသ်သၼႃႇၶဝ်ၵေႃႈ ဢမ်ႇလႆႈဢဝ်မႃး ဢမ်ႇလႆႈလူ။ တႅမ်ႈလိၵ်ႈ တႅမ်ႈပပ်ႉမၢႆဝၼ်း တႅမ်ႈၶေႃႈမုၼ်းၶဝ်ၸိူဝ်းၼႆႉၵေႃႈ တေဢမ်ႇလႆႈႁဵတ်း။ ၶၢဝ်းယၢမ်းတင်းသဵင်ႈၼႆႉ တေလႆႈၵျၢင်ႉၵမ်ဝိပသ်သၼႃႇ ဢၼ်ပဵၼ်ၵၢၼ်ထူပ်းမိုဝ်းၼၼ်ႉၵူၺ်းယဝ်ႉ။ ပဵၼ်ၵၢၼ်ပတိပတ်ႉတိ ဢၼ်တူဝ်ၸဝ်ႈၵဝ်ႇ တေလႆႈလဵပ်ႈႁဵၼ်းၸၢမ်းႁဵတ်းတူၺ်းၼၼ်ႉယဝ်ႉ။ ၵပ်းၵၢႆႇလူၺ်ႈဝိပသ်သၼႃႇသေ ဢွၼ်တၢင်း ဢၼ်ယၢမ်ႈငိၼ်းမႃး ယၢမ်ႈလူမႃးၸိူဝ်းၼၼ်ႉၵေႃႈ ၼႂ်းတြႃးပၢတ်ႈၼႆႉ လိုမ်းပႅတ်ႈၵမ်းၼိုင်ႈလႄႈ ပေႃးပႃးမႃး ပပ်ႉလိၵ်ႈၶဝ် ၶိူင်ႈတႅမ်ႈလိၵ်ႈၶဝ်ၸိူဝ်းၼၼ်ႉၵေႃႈ ဢၢပ်ႈဝႆႉတီႈၽူႈၵွၼ်းပၢင်ၶဝ်ၵမ်းၼိုင်ႈလႄႈ ပေႃးဢမ်ႇလႆႈၶႂၢင်ႉတီႈသြႃႇၼႆ ၼႂ်းႁူမ်ႈယဵၼ်ၼႆႉ လွင်ႈတီႉသဵင် လွင်ႈထႆႇႁၢင်ႈၶဝ်ၵေႃႈ ဢမ်ႇႁဵတ်းလႆႈ။ မၢႆပႅတ်ႇ လွင်ႈၸႅၵ်ႇၽႄ ၽူႈယိင်းၽူႈၸၢႆး။ တီႈၼင်ႈတြႃး ၼႂ်းလုၵ်းထမ်ႇမ တီႈဢွင်ႈယူႇဢွင်ႈၼွၼ်း တီႈဢွင်ႈၵိၼ်ၶဝ်ႈ တီႈပႆတၢင်းၸိူဝ်းၼၼ်ႉ ၸႅၵ်ႇၽႄဝႆႉပၼ်ဢွင်ႈတီႈ တႃႇၽူႈယိင်း တႃႇၽူႈၸၢႆး ႁင်းၶေႃၶေႃယူႇ၊ တေဢမ်ႇလႆႈလေႃးလႄးၶဝ်ႈဢွၵ်ႇၵၼ်။ ၼႆသေဢမ်ႇၵႃး ၽူႈၸၢႆးၼင်ႇၵၼ် ၽူႈယိင်းၼင်ႇၵၼ်ၵေႃႈ တေဢမ်ႇလႆႈဢဝ်တူဝ်ၵႃႇယ တုမ်ႉတိူဝ်ႉၵၼ် ယိပ်းၵမ်ၵၼ်လႃးလႃး။ မၢႆၵဝ်ႈ လွင်ႈၵၢၼ်ႁဵတ်းသၢင်ႈၵူႈဝၼ်း။ ၶဝ်တေလႆႈလုၵ်ႉၵၢင်ၼႂ် ၶဝ်တေလႆႈၼင်ႈတြႃး ၶဝ်တေလႆႈလိုဝ်ႈသဝ်း ၶဝ်တေလႆႈၵိၼ်ၶဝ်ႈ ၸိူဝ်းၼႆႉ တေတွႆႇပၼ်ၸီးၸႄႇယူႇ။ ၶဝ်တေလႆႈၼင်ႈတြႃးၼၼ်ႉ ယႃႇပေၵႂႃႇဢၢပ်ႇၼမ်ႉသၵ်ႉၶူဝ်းယူႇ။ ပေႃးထိုင်ၶၢဝ်းလႆႈလိုဝ်ႈ ၸင်ႇႁဵတ်းလႄႈ။ လွၵ်းယၢမ်းၸိူဝ်းၼႆႉ တိတ်းၸပ်းဝႆႉပၼ်တီႈႁွင်ႈသဝ်းၶဝ်ယူႇ။ ၵူႈဝၼ်း မိူဝ်ႈလႆႈၶၢဝ်းလိုဝ်ႈၼၼ်ႉ ၵိၼ်ၶဝ်ႈယဝ်ႉလႄႈ ပေႃးၶႂ်ႈၼွၼ်းၵေႃႈ ၼွၼ်းလႆႈၵမ်းၼိုင်ႈယူႇ။ ႁွင်ႈသဝ်းၸိူဝ်းၼႆႉ ဝႆႉပၼ်မူတ်းမူတ်းသႂ်သႂ် ၶႅမ်ႉၶႅမ်ႉလႅပ်ႈလႅပ်ႈလႄႈ ပေႃးလုၵ်ႉမႃးၵၢင်ၼႂ်ၵေႃႈ တၢင်ႇသုတ်းသေ ၽႃႈႁူမ်ႇၶူဝ်းၼွၼ်း ၶိုၼ်းမႄးသိူဝ်ႇဝႆႉလီလႄႈ။ ၼႂ်းႁွင်ႈလုၵ်ႉၼင်ႈတြႃးၼၼ်ႉ ၼင်ႈတီႈဢၼ်ပၼ်ဝႆႉႁဝ်းၼၼ်ႉၵူၺ်းလႄႈ တွင်းဝႆႉတီႈၽႂ်တီႈမၼ်းလႄႈ။ သင်ဝႃႈဢမ်ႇမႅၼ်ႈၸႂ် ဢွင်ႈတီႈလႆႈဝႆႉၼၼ်ႉၼႆ လၢတ်ႈၼႄၽူႈၵွၼ်းပၢင်လႄႈ။ ပေႃးပဵၼ်လႆႈ တေလၢႆႈပၼ်တီႈၼင်ႈယူႇ။ ဢၼ်လမ်ႇလွင်ႈထႅင်ႈဢၼ်ၼိုင်ႈတႄႉ ၵူႈဝၼ်းၵူႈဝၼ်း လူတူၺ်းဢၼ်တႅမ်ႈတိတ်းၸပ်းဝႆႉတီႈပၢႆႉပိုၼ်ၽၢဝ်ႇၼၼ်ႉလႄႈ လူယဝ်ႉသေ ၼပ်ႉယမ်ႁဵတ်းၸွမ်းလႄႈ။ မၢႆ 10 လွင်ႈလေႃးလႄးလွၵ်းလၢႆး။ ၼႂ်းတြႃးပၢတ်ႈၼႆႉ လွၵ်းလၢႆးၵမ်ႇမထၢၼ်းတၢင်ႇဢၼ် ဢၼ်ယၢမ်ႈၵျၢင်ႉၵမ်မႃးဢွၼ်တၢင်းၶဝ် လွင်ႈမူးၸႃးၶဝ် လွင်ႈလူဢၢၼ်ႇလွတ်ႈႁေႃးၶဝ် ဝႆႈၽြႃး တႆႈတဵၼ်း တႆႈၾႆး ၼပ်ႉမၢၵ်ႇၼမ်ႉၶဝ်ၸိူဝ်းၼႆႉ တေဢမ်ႇလႆႈႁဵတ်း တေလႆႈလိုဝ်ႈဝႆႉၵမ်းၼိုင်ႈယဝ်ႉ။ ဢဝ်ဝိပသ်သၼႃႇ လေႃးလႄးတင်းတၢင်ႇလၢႆးၼႆႉ တိုၼ်းတေဢမ်ႇလႆႈႁဵတ်း။ ၼႆသေဢမ်ႇၵႃး မၢၵ်ႇၼပ်ႉ လၵ်းၽွႆး ဢၢင်း ၵႃႇထႃႇ ၶဝ်ၸိူဝ်းၼႆႉ တေဢမ်ႇလႆႈဢဝ်မႃး တေဢမ်ႇလႆႈၼုင်ႈဝႆႉ။ ပေႃးပႃးမႃးၵေႃႈ ဢၢပ်ႈဝႆႉတီႈၽူႈၵွၼ်းပၢင်လႄႈ ပေႃးတြႃးပၢတ်ႈယဝ်ႉယဝ်ႉၼႆ ၶိုၼ်းဢဝ်လႆႈယူႇ။ မၢႆ 11 မၢႆမီႈလိုၼ်းသုတ်း ဢၼ်လမ်ႇလွင်ႈသေပိူၼ်ႈတႄႉ တေဢမ်ႇလႆႈလၢတ်ႈၵႂၢမ်း ဢိုတ်းဝသီႇသေ ၵျၢင်ႉၵမ် ဢရိယတူဝ်ႇၼိပႃႇဝ ၼၼ်ႉၵူၺ်းယဝ်ႉ။ ဢိုတ်းဝသီႇၼႆႉ လုၵ်ႉတီႈႁူဝ်ၶမ်ႈ မိူဝ်ႈတႄႇၶဝ်ႈပၢင်တြႃး တေႃႇထိုင် ဝၼ်းထီႉ 10 မွၵ်ႈၵၢင်ၼႂ် 10 မူင်းၼၼ်ႉယဝ်ႉ။ ဝၼ်းထီႉ 10 ၵၢင်ၼႂ်ၼၼ်ႉ ပေႃးၵျၢင်ႉၵမ် ၽႄႈတိူၼ်း မဵတ်ႉတႃႇၽႃႇဝၼႃႇယဝ်ႉၼႆ ပၼ်လၢတ်ႈၵႂၢမ်းၶိုၼ်းယဝ်ႉ။ တေႃႇထိုင်ယၢမ်းၼၼ်ႉ ၼႂ်း 9 ဝၼ်းဢွၼ်တၢင်းၼႆႉ ယေႃးၵီႇၶဝ်ၼင်ႇၵၼ် တေဢမ်ႇလႆႈလၢတ်ႈတေႃႇၵၼ်လႃးလႃး။ ဢဝ်သူပ်းလၢတ်ႈၵူၺ်းဢမ်ႇၵႃး ၸႂ်ႉတိုဝ်းတၢင်ႇလၢႆးသေ ယေႃးၵီႇၼင်ႇၵၼ် တေဢမ်ႇလႆႈတိတ်းတေႃႇၵပ်းသိုပ်ႇၵၼ်။ တႅမ်ႈလိၵ်ႈသေ တိတ်းတေႃႇၵၼ်ၵေႃႈဢမ်ႇလႆႈ။ ပေႃးၵုမ်ႇတိတ်းတေႃႇၵၼ်ယူႇတႄႉ တြႃးဢမ်ႇၶိုၼ်ႈလႆႈၵူၺ်းသေဢမ်ႇၵႃး တြႃးတေလူႉၵွၼ်ႇယဝ်ႉ။ ဢၼ်ၼႆႉ ဢမ်ႇမီးၽွၼ်းလီတႃႇတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး ပိူၼ်ႈတၢင်ႇၵေႃႉၵေႃႈ တေလူႉပႃးယဝ်ႉ။ မိူၼ်ၵႂႃႇယႃႉၵဝ်း ယေႃးၵီႇ ၸိူဝ်းပၵ်းၸႂ်ပၵ်းၶေႃး ၶတ်းၸႂ်ၵျၢင်ႉၵမ်ယူႇၼၼ်ႉယဝ်ႉ။ ၼင်ႇႁိုဝ်တြႃးတေၶိုၼ်ႈၼႆ လွင်ႈဝႆႉၸႂ်ၼိမ်ၼိမ်ၼႆႉ လူဝ်ႇတႄႉတႄႉ။ ၼင်ႇႁိုဝ်ၸႂ်တေၼိမ်ၼႆႉ တူဝ်ၵေႃႈတေလႆႈၼိမ် သူပ်းၵေႃႈတေလႆႈၼိမ်ယဝ်ႉ။ ၵူၼ်းၵေႃႉၼိုင်ႈ တေႃႇသူပ်းဢွၼ်ႇ ႁႂ်ႈၼိမ်ၵူၺ်း ဢမ်ႇပႂ်ႉပႃးထိင်းသိမ်းလႆႈၼႆ ပုၼ်ႈတႃႇၸႂ်မၼ်ႈၼိမ်တႄႉ တေဢမ်ႇႁဵတ်းလႆႈ။ ၵပ်းၵၢႆႇလူၺ်ႈ လၢႆးၵျၢင်ႉၵမ်တြႃးၼႆႉ ပေႃးဝႃႈ ဢမ်ႇတႅၵ်ႇလႅင်း ဢမ်ႇသၢင်းလၢင်းၼႆ ႁူပ်ႉထူပ်း တွင်ႈထၢမ်တီႈ သြႃႇၼႄတြႃး သြႃႇမႃႉၼႄတြႃးလႆႈယူႇ။ ၵၢင်ဝၼ်း 12 မူင်း တေႃႇ 1 မူင်း ဢမ်ႇၼၼ် ၼင်ႈတြႃးယဝ်ႉယဝ်ႉ ၼႂ်းၶၢဝ်း 5 မိၼိတ်ႉ ဢမ်ႇၼၼ် ၵၢင်ၶမ်ႈ 9 မူင်း ဝၢႆးၼင်ႈတြႃးယဝ်ႉယဝ်ႉၼၼ်ႉ တွင်ႈထၢမ်တီႈသြႃႇၶဝ်လႆႈယူႇ။ ပေႃးထၢမ်ၵေႃႈ ထၢမ်လွင်ႈလၢႆးၵၢၼ်ၼၼ်ႉၵူၺ်းလႄႈ တႃႇတေဢုပ်ႇလွင်ႈလိၵ်ႈထမ်းပရိယတ်ႉတိ ဢမ်ႇၸႂ်ႈ။ ၵပ်းၵၢႆႇလူၺ်ႈ လွင်ႈယူႇ လွင်ႈၵိၼ် လွင်ႈယူႇလီ လႄႈ တၢင်ႇလွင်ႈၸိူဝ်းၼႆႉၵေႃႈ ႁူပ်ႉထူပ်းတွင်ႈထၢမ်လႆႈတီႈ ၽူႈၵွၼ်းပၢင်ၶဝ်ယူႇ။ ပေႃးထၢမ်ၵေႃႈ ထၢမ်ပွတ်းပွတ်းယမ်ယမ်လႄႈ တႃႇတေၽူႇလူမ်းယူႇဢမ်ႇၸႂ်ႈ။ လွင်ႈလႆႈဝႆႉမၢႆမီႈၵပ်ႉၵိၼ်းၸိူင်ႉၼႆ ၶႂ်ႈသပ်းလႅင်းၼႄဢိတ်းၼိုင်ႈ။ မၢႆမီႈၸိူဝ်းၼႆႉ တင်ႈၸႂ်ႁဵတ်းဝႆႉ တႃႇယႃႉၵဝ်းယေႃးၵီႇ ပၼ်တုၵ်ႉၶယေႃးၵီႇဢမ်ႇၸႂ်ႈ။ မိူဝ်ႈဢွၼ်တၢင်း တြႃးပၢတ်ႈၸိူင်ႉၼင်ႇၼႆၼႆႉ လႆႈၵျၢင်ႉၵမ်တီႈဢေႇသုတ်း 40 ဝၼ်းၵွၼ်ႇ။ မိူဝ်ႈယၢမ်းၼၼ်ႉ ယေႃးၵီႇၼင်ႇၵၼ်ၵေႃႈ လၢတ်ႈတေႃႇၵၼ်လႆႈယူႇ။ ၵမ်ႈၽွင်ႈ ယင်းပွၵ်ႈမိူဝ်းၼွၼ်းတီႈႁိူၼ်းၵွၼ်ႇ။ ဝၢႆးမႃး ၽႂ်ၵေႃႈဢမ်ႇပၼ်လႆႈၶၢဝ်းယၢမ်း 40 ဝၼ်းယဝ်ႉ။ ၵူၼ်းႁဵတ်းၵၢၼ်ၶဝ် ၵူၼ်းလုမ်းၶဝ်ၼႆ ဢမ်ႇၸၢင်ႈလႆႈၶႂၢင်ႉ 40 ဝၼ်း။ ၵွပ်ႈၼၼ် တြႃးပၢတ်ႈၼႆႉ လႆႈႁဵတ်းပွတ်းမႃး 30 ဝၼ်း 20 ဝၼ်း လိုၼ်းသုတ်းပဵၼ်ၵႂႃႇ 10 ဝၼ်းၼႆယဝ်ႉ။ ပေႃးယွမ်းသေ 10 ဝၼ်းတႄႉ ဢမ်ႇၸၢင်ႈလႆႈတြႃး။ ၵွပ်ႈၼႆ လႆႈႁူႉမႃးဝႃႈ ပေႃးပၼ်လႆႈၶၢဝ်းယၢမ်းတီႈဢေႇသုတ်း 10 ဝၼ်းၸင်ႇ ၸၢင်ႈလႆႈလၢႆးၵမ်ႇမထၢၼ်းၼႆႉယဝ်ႉ။ လႆႈလၢႆးၵမ်ႇမထၢၼ်းၼႆႉယဝ်ႉသေ ဝၢႆးမႃး တေလႆႈသိုပ်ႇၵျၢင်ႉၵမ်ၵႂႃႇ ႁင်းၵူၺ်းတေႃႇၸူဝ်ႈယူႇယဝ်ႉ။ ၵွပ်ႈၼႆ ၼင်ႇႁိုဝ်တေလႆႈလၢႆးၵမ်ႇမထၢၼ်းၼၼ်ႉ လႆႈယွမ်းပႅတ်ႈၶၢဝ်းယၢမ်းတေႃႇထိုင် 10 ဝၼ်းပွတ်းပွတ်းၵူၺ်းလႄႈ မၢႆမီႈမိူဝ်ႈၵျၢင်ႉၵမ်ၼၼ်ႉၵေႃႈ ၵႃႈလႆႈၵပ်ႉၵိၼ်းမႃးယဝ်ႉ။ ပုၼ်ႈတႃႇတေလၢတ်ႈၵႂၢမ်း တႃႇတေႁဵတ်းၵၢၼ်တၢင်ႇဢၼ်ယူႇၼၼ်ႉ ဢမ်ႇပၼ်လႆႈၶၢဝ်းယၢမ်းယဝ်ႉ။ ၶၢဝ်းယၢမ်းဢၼ်လႆႈတင်းသဵင်ႈၼႆႉ ၼင်ႇႁိုဝ်တေၸႂ်ႉတိုဝ်းတီႈၵၢၼ်ၼင်ႈတြႃးတဵမ်ထူၼ်ႈၼၼ်ႉ လမ်ႇလွင်ႈတႄႉတႄႉယဝ်ႉ။ တီႈတြႃးပၢတ်ႈ 10 ဝၼ်း ဢွၼ်တၢင်း 3 ဝၼ်းပၢႆၶိုင်ႈၼႆႉ တေလႆႈၵျၢင်ႉၵမ် ဢႃႇၼႃႇပႃႇၼသတိသေ ပုၵ်းတင်ႈသမႃႇထိယူႇယဝ်ႉ။ ဝၼ်းထီႉ 4 ဝၢႆးဝၼ်း 3 မူင်း တေၶိုၼ်ႈပၼ်ဝိပသ်သၼႃႇယူႇ။ မိူဝ်ႈၶိုၼ်ႈဝိပသ်သၼႃႇၼႆႉ သမႃႇထိတေလႆႈလီ တေလႆႈၽႂ်တႄႉတႄႉၸင်ႇ တေၸၢင်ႈၶၢႆႉၸူးဝိပသ်သၼႃႇယဝ်ႉ။ ၵွပ်ႈၼႆ ဢွၼ်တၢင်း 3-4 ဝၼ်းၼႆႉ လမ်ႇလွင်ႈတႄႉတႄႉ ၵုမ်ႇလၢတ်ႈၵႂၢမ်းယူႇ ႁဵတ်းၵၢၼ်တၢင်ႇမဵဝ်းယူႇ တႅမ်ႈလိၵ်ႈ လူလိၵ်ႈယူႇၼႆတႄႉ ၸႂ်ၼႆႉတေပိဝ်ၵႂႃႇပိဝ်ၵႂႃႇသေ မိူဝ်ႈၼင်ႈတြႃး သမႃႇထိဢမ်ႇၶိုၼ်ႈလႆႈယဝ်ႉ။ ၵွပ်ႈၼႆ ၼင်ႇႁိုဝ်တေထိင်းသူပ်း ထိင်းတူဝ် ထိင်းၸႂ် ႁင်းၽႂ်ႁင်းမၼ်းၼၼ်ႉ ဢွၼ်ၵၼ်ၶတ်းၸႂ်လႄႈ ပေႃးပဵၼ်လႆႈတႄႉ တေႃႇၼႂ်းၶၢဝ်းယၢမ်းလႆႈလိုဝ်ႈသဝ်းၼၼ်ႉၵေႃႈ ဢမ်ႇၵုမ်ႇတူၺ်းၼႃႈၵၼ်ယူႇ၊ ဢမ်ႇတူၺ်းသၢႆႉတူၺ်းၶႂႃ တူၺ်းလူင်းတီႈတႅမ်ႇ ဢမ်ႇၼၼ်ၵေႃႈ ဢိုတ်းတႃသေ ယူႇၵတ်းယူႇယဵၼ်သေ ပေႃးဝႃႈတူၺ်းတြႃးလႆႈၼႆတႄႉ ၼိုင်ႈၶႅၼ်းလီယဝ်ႉ။ ၵၢၼ်ႁူမ်ႈယဵၼ်ၵေႃႈ ယႃႇပေၶဝ်ႈႁဵတ်းသင်၊ ပတ်းယူးၶဝ် သုၵ်ႈလၢင်ႉၶွင်ႇဢၢပ်ႇၼမ်ႉၶဝ် ထႅမ်ၼမ်ႉၵိၼ်ၶဝ် ၸိူဝ်းၼႆႉ ယႃႇပေႁဵတ်း။ ၸိူဝ်းၼႆႉပဵၼ်ၵၢၼ်ၽူႈထမ်းထမ်ႇမၶဝ်ယဝ်ႉ၊ ၶဝ်တေႁဵတ်းလႆႈ။ ၵွပ်ႈၵၢၼ်ၼႆႉလႄႈ ယႃႇပေႁႂ်ႈၶၢဝ်းယၢမ်းဢၼ်ၵႃႈၶၼ်ထုၵ်ႇယႂ်ႇၼၼ်ႉ သဵင်ႈပႅတ်ႈလၢႆလၢႆ။ ႁဵတ်းၵၢၼ်ၸိူဝ်းၼႆႉ လီတႄႉလီယူႇ၊ ၵုသူဝ်ႇၵေႃႈလႆႈယူႇ။ ၵူၺ်းၵႃႈ ၵၢၼ်ၸိူဝ်းၼႆႉ ဢမ်ႇၸႂ်ႈတြႃးတႃႇတေႁွတ်ႈၽႅဝ်ၼိပ်ႉပၢၼ်ႇ၊ ဢမ်ႇတေႃႇၸၢင်ႈၽႅဝ်တီႈမိူင်းၽီၸၼ်ႉတႅမ်ႇၼၼ်ႉၵူၺ်း၊ ဢမ်ႇၸႂ်ႈသဵၼ်ႈတၢင်းႁဵတ်းႁႂ်ႈလွတ်ႈၵၢင်းသမ်ႇသရႃႇဝတ်ႉတုၵ်ႉၶ။ ၵွပ်ႈသင်လႄႈ လႆႈဝႆႉမၢႆမီႈၵပ်ႉၵိၼ်းၼႆ မီးဝႆႉလွင်ႈတၢင်းထႅင်ႈဢၼ်ၼိုင်ႈၵွၼ်ႇ။ ဢၼ်ၼၼ်ႉတႄႉ ၶႂ်ႈႁႂ်ႈယေႃးၵီႇၶဝ် မီးသုၼ်ႇထႅမ်သၢင်ႈ ၼဵၵ်ႉၶမပႃႇရမီႇ ဢၼ်ပဵၼ်ပႃႇရမီႇ တႃႇထႅမ်ယၢပ်ႇၼၼ်ႉၵူၺ်းယဝ်ႉ။ ၼႂ်းပႃႇရမီႇ 10 ပႃးၼၼ်ႉ ပႃႇရမီႇတၢင်ႇဢၼ်ၼႆႉ ဢမ်ႇလိူၵ်ႈတီႈ ဢမ်ႇလိူၵ်ႈၶၢဝ်းယၢမ်းသေ ထႅမ်သၢင်ႈလႆႈယူႇ။ တႃႇတေထႅမ်ၼဵၵ်ႉၶမပႃႇရမီႇတႄႉ ဢမ်ႇငၢႆႈငၢႆႈ။ ၼဵၵ်ႉၶမပႃႇရမီႇဢၼ်ဝႃႈၼႆႉ ပွႆႇၽႃႈပႅတ်ႈ လုၵ်ႈလၢင်းမေးၼၢင်းႁိူၼ်းယေးၶဝ်သေ ဢွၵ်ႇႁႃတြႃးၼၼ်ႉယဝ်ႉ။ လႆႈယူႇလႆႈၵိၼ် မိူၼ်ၼင်ႇ ရႁၢၼ်းၶဝ် ၼၢႆးၶၢဝ်ၶဝ်ယဝ်ႉ။ လႆႈပိုင်ႈဢိင်ငိုၼ်းတွင်း ဢၼ်ပိူၼ်ႈလူႇတၢၼ်းမႃးၼၼ်ႉသေ လႆႈယူႇသဝ်းၵိၼ်သၢင်ႈၵႂႃႇယဝ်ႉ။ ယေႃးၵီႇၶဝ်ၵေႃႈ ၼႂ်းတြႃးပၢတ်ႈ 10 ဝၼ်းၼႆႉ လႆႈပိုင်ႈဢိင်ငိုၼ်းတွင်း ဢၼ်ယေႃးၵီႇၵဝ်ႇၶဝ် လူႇတၢၼ်းဝႆႉၼၼ်ႉသေ လႆႈယူႇလႆႈၵိၼ်လႄႈ ဢမ်ႇထႃႁူဝ် ဢမ်ႇၼုင်ႈသၢင်ႇၵၢၼ်းၵေႃႈ မိူၼ်ၵၼ်တင်းရႁၢၼ်းၼၢႆးၶၢဝ်ၶဝ်ယူႇယဝ်ႉ။ ၵွပ်ႈၼႆလႄႈ လႆႈၵႃႈႁိုဝ်ၵေႃႈ ႁႂ်ႈပဵင်းပေႃးၸႂ်သေၵမ်း။ ႁူမ်ႈယဵၼ်လဵင်ႉလူႇသင်ၵေႃႈ ႁပ်ႉသုင်းဢဝ်သေ ၵျၢင်ႉၵမ်တြႃးၵႂႃႇလႄႈ လႆႈဢွင်ႈတီႈလႂ်ၵေႃႈ ယူႇတီႈၼၼ်ႈလႄႈ။ ပေႃးႁဵတ်းၼၼ်တႄႉ ၵဝ်ၵိၼ်ၶဝ်ႈၵဝ်လူင် ဢဝ်မႃးတီႈႁိူၼ်းၵဝ်လူင် ဢမ်ႇဝႃႈၸိူင်ႉၼၼ်သေ လွင်ႈတိတ်းႁွႆႈၵဝ်ၶွင်ၵဝ်ၼၼ်ႉၵေႃႈ တေယွမ်းယွမ်းမႃးယူႇယဝ်ႉ။ တေႃႈလဵဝ်တႄႉ ႁူမ်ႈယဵၼ်ၵေႃႈ ပႆႇပွင်ပဵၼ်လႆႈလႄႈ ၵႃႈလႆႈသင်ႇယေႃးၵီႇၶဝ် ႁႂ်ႈဢဝ်မႃးပႃး ၽႃႈႁူမ်ႇၶူဝ်းၼွၼ်းသုတ်းၸိူဝ်းၼၼ်ႉယူႇယဝ်ႉ။ လိူၼ်လၢႆဝၢႆးမႃး လွင်ႈၵိၼ်လွင်ႈယမ်ႉ ၽႃႈႁူမ်ႇၶူဝ်းၼွၼ်းၵူၺ်းဢမ်ႇၵႃး လူဝ်ႇသင်ၵေႃႈ ၼင်ႇႁိုဝ်ႁူမ်ႈယဵၼ်တေပၼ်လႆႈၼၼ်ႉ မီးတၢင်းယိူင်းဢၢၼ်းဝႆႉယူႇ။ ၵမ်းၼၼ်ႉၸင်ႇ ပေႃးဝႃႈယေႃးၵီႇၶဝ်မႃးၵျၢင်ႉၵမ်တြႃးၼႆ ဢၼ်တေဝႃႈၵဝ်ၶွင်ၵဝ်ၼၼ်ႉ ဢမ်ႇမီးသေဢၼ် လႆႈယူႇလႆႈၵိၼ်ၸွမ်း ဢၼ်ပိူၼ်ႈလူႇဝႆႉတၢၼ်းဝႆႉၼၼ်ႉၵူၺ်းယဝ်ႉ။ ၵမ်းၼႆႉၸင်ႇတေပဵၼ် ပွႆႇၽႃႁိူၼ်းယေး ပႃးတင်းၶူဝ်းၸပ်းတူဝ်ၵူၺ်းသေ မႃးၵျၢင်ႉၵမ်တီႈႁူမ်ႈယဵၼ်ၼႆလႄႈ ဢၼ်ၼႆႉပဵၼ် ယေႃးၵီႇထႅမ်သၢင်ႈ ၼဵၵ်ႉၶမပႃႇရမီႇ ပႃႇရမီႇဢၼ်ထႅမ်ယၢပ်ႇၼႃႇၼၼ်ႉၵူၺ်းယဝ်ႉ။ ထႅင်ႈဢၼ်ၼိုင်ႈတႄႉ ၶႂ်ႈႁႂ်ႈၽႄႈတိူၼ်းၸႂ်ဢၼ်ဝႃႈ လႆႈယူႇလႆႈၵိၼ်ၸိူင်ႉႁိုဝ်ၵေႃႈ မေႃဢွမ်ဢီးသေ ယူႇၵႂႃႇၼၼ်ႉယဝ်ႉ။ ၼႂ်းၶၢဝ်းတၢင်းၽဝၸူဝ်ႈပၢၼ်ၼႆႉ လႆႈထူပ်းၺႃး လေႃးၵထမ်ႇတြႃးပႅတ်ႇပိူင်ၸိူင်ႉႁိုဝ်ၵေႃႈ ဢမ်ႇၵူဝ်ႁႄတိုၼ်ႇသၢင်ႈသင်သေ ႁႂ်ႈမေႃတေႃႇသူႈၽဝၵႂႃႇ ႁတ်းႁတ်းႁၢၼ်ႁၢၼ်ၼၼ်ႉၵူၺ်းယဝ်ႉ။ လွင်ႈယူႇသဝ်းၵိၼ်သၢင်ႈၼႆႉ ယၢပ်ႇယဵၼ်းၶၢၼ်ၸႂ်ၵႃႈႁိုဝ် ဢမ်ႇသၢင်ႇတေႃႇၵႃႈႁိုဝ်ၵေႃႈ ႁႂ်ႈလႆႈယိူၼ်ႉသီးၵႂႃႇလႆႈသေၵမ်း။ ၸိူဝ်းဢၼ်ႁဵတ်းၵၢၼ်ယူႇတီႈႁူမ်ႈယဵၼ် မိူၼ်ၼင်ႇ ၽူႈထၢမ်းထမ်ႇမၶဝ် ၽူႈၵွၼ်းပၢင်ၶဝ် သြႃႇသြႃႇမႃႉၶဝ်တင်းသဵင်ႈၼႆႉ ဢဝ်သေတၼႃႇသေ မႃးထၢမ်းၵၢၼ်ပၼ်ၵူၺ်းယဝ်ႉ။ မိူၼ်ၼင်ႇၶဝ်လႆႈတြႃးၸႅတ်ႈတြႃးမၢၼ်ႇ လႆႈၸၢမ်ႇပူၺ်ၼမ်ႉလႅမ်ႉတြႃးၸႅတ်ႈၼၼ်ႉ ၶႂ်ႈႁႂ်ႈတၢင်ႇၵေႃႉၵေႃႈ လႆႈၸၢမ်ႇပူၺ်ၼမ်ႉလႅမ်ႉတြႃးၸႅတ်ႈ ဝႃႈၼႆသေ ဝႆႉတင်းသေတၼႃႇလီမျၢတ်ႈ ဢဝ်ၶၢဝ်းယၢမ်းၶဝ် ဢဵၼ်ႁႅင်းၶဝ်ပၼ်သေ မႃးႁဵတ်းၵၢၼ်ထမ်ႇမယူႇၵူၺ်းယဝ်ႉ။ တေႃႈလဵဝ် ၼႂ်းတြႃးပၢတ်ႈဢၼ်ၼႆႉ ၵေႃႉတေႁဵတ်း ၽူႈၵွၼ်းပၢင်ၽၢႆႇၽူႈၸၢႆး ၽူႈၵွၼ်းပၢင်ၽၢႆႇၼၢင်းယိင်းၶဝ် တေဢွၵ်ႇမႃးတၢင်းၼႃႈၼႆႉယဝ်ႉ။ ပေႃးလူဝ်ႇလွင်ႈၸွႆႈထႅမ်သင်ၵေႃႈ လၢတ်ႈၼႄတီႈၶဝ်လႄႈ။ ႁူမ်ႈယဵၼ်ၼႆႉ ၽုၺ်ႇဝႆႉတႃႇယေႃးၵီႇၶဝ်ၵူၺ်းယဝ်ႉ။ ပွင်ပဵၼ်လႆႈၵႃႈႁိုဝ်ၵေႃႈ တင်းသဵင်ႈ ၶႂ်ႈႁႂ်ႈသၢင်ႇတေႃႇတႃႇယေႃးၵီႇၶဝ်ယူႇ။ ယေႃးၵီႇၶဝ်ၵေႃႈ လႆႈပွႆႇပႅတ်ႈႁိူၼ်းယေးလႄႈၼႃႈၵၢၼ်သေ မႃးမီးယူႇတီႈၼႆႈ 10 ဝၼ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတၢင်းငၢႆႈငႅမ်ၼႆႁူႉယူႇ။ ၵွပ်ႈၼႆ ၼင်ႇႁိုဝ်ႁႂ်ႈၵိုင်ႇမႃးသေ လႆႈလွၵ်းလၢႆးၵမ်ႇမထၢၼ်း ဢၼ်လီဢၢမ်းလူင်ၼႆႉၵႂႃႇၼၼ်ႉ ယႃႇပေပၼ်ၶၢဝ်းယၢမ်းပႅတ်ႈလွၵ်ႇပႅတ်ႈလၢႆ ၼပ်ႉယမ်မၢႆမီးသေ ဢွၼ်ၵၼ်ၵျၢင်ႉၵမ်လႄႈ။ ၼႂ်းတြႃးပၢတ်ႈ 10 ဝၼ်းၼႆႉ ယေႃးၵီႇၶဝ်ယူႇမိူၼ် ရႁၢၼ်းၼၢႆးၶၢဝ်ၶဝ်လႄႈ လႆႈယူႇၼႂ်းၵႄႈၵူၼ်းတင်းၼမ်သေတႃႉၵေႃႈ ဝႆႉမိူၼ်တူဝ်ၵဝ်ႇၵေႃႉလဵဝ် ၵျၢင်ႉၵမ်ဢေႇၵသႃႇရီႇ ၼႂ်းထိူၼ်ႇၼႂ်းၶိူဝ်းၼၼ်ႉလႄႈ။ ၶႂ်ႈႁႂ်ႈယေႃးၵီႇၶဝ်တင်းသဵင်ႈ ဢွင်ႇမႅၼ်ႈတီႈၼႃႈၵၢၼ်တြႃးၼႆလႄႈ ဝႆႉတင်းသေတၼႃႇလီငၢမ်းသေ လႆႈသင်ႇလၢတ်ႈၸိူင်ႉၼႆယဝ်ႉ။ ဝႆႉၸႂ်ယိုၼ်းၸႂ်ယၢဝ်းသေ ထွမ်ႇဢဝ်လႄႈ။ ၶွပ်ႈၸႂ်တႄႉတႄႉ။ ၶေႃႈၸီႉသင်ႇတင်းသဵင်ႈတႄႉ တေပႆႇတွင်းလႆႈၵမ်းလဵဝ်ၵွၼ်ႇ။ ပေႃးဢမ်ႇသၢင်ႈလၢင်းလီ ဢမ်ႇလပ်ႉလွင်းလီၼႆ တွင်ႈထၢမ်တီႈ ၽူႈၵွၼ်းပၢင်ၶဝ် လႆႈယူႇ။ ယေႃးၵီႇၶဝ်တင်းသဵင်ႈ တီႈၵၢၼ်တြႃးၼႆႉ ႁႂ်ႈဢွင်ႇမႅၼ်ႈထိုင် တၢင်းသုတ်းယိူင်းမၢႆသေၵမ်း၊ ႁႂ်ႈဢွင်ႇမႅၼ်ႈသေၵမ်း။